বাবা ডাকুଥିଲେ ভালো, মা ডাকে মতে ভোলা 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 sola. জন্ম দেখতে କଥା ଦେଖିବାକୁ ଭୁଲି ଯାଇଛି। ହୁଏତ ଈଶ୍ୱରଙ୍କ ଇଚ୍ଛା ଥିଲା। ତୁ ଜାଣିନୁ ଏକ୍ସପାରି ନଥିବା ଗୋଟେ ବିଷ ମତେ ସେଇମାନେ ମାରିବାକୁ ଆସ ଯୋଉମାନେ LIC କରିଛି, ଆଉ ଯୋଉମାନଙ୍କର LIC ନାହିଁ ସେମାନେ ଟିକେ ଘରକୁ ଫୋନ କରି କହିଦିଅ ଜଲ୍ଦି ଜଲ୍ଦି ଖାଇଦେବେ, ତାହେଲେ 10 ଦିନ ପର୍ଯ୍ୟନ୍ତ ପିଆଜ ରସୁଣ ମନା। ଆରେ ସଡ଼କ ମାଟିରେ ପୋତି ଦିଅ। Sola bırakını da kılçu. Bana bırakar çok kalsın da bungan olçu. Basın. Total body olçun da ki. Evet mahapatra property lo kakot putar olçun. Bu bir manra. ये गाँव ये माटी रो माँ सब ये भोला रो सेवन को सम्मान देता को लोगे कुछ चेष्टा करे सफा करे ए भोला दिबो आउ भोला हाथ तेरे दिबो ये गिरा ओ